ଇ ନନି ଲୋ। ଯତ ଲୋ ବନି ଦେଖବ। ଆମର୍ ବାରିଆଡେ ଦେଖ ତ କିଏ ଗୁଟେ ଯେ ମାଇଁ ଗୋ, ମାଇଁ ଗୋ ବୋଲିକରି କହୁଛେ। ଏ ଭାଇ, ମତେ ଝୁମରା ଲାଗୁଛେ, ଟିକେ ଶୁଇସି ଲୋ, ଏଟା ଗାଈ ଦା ମୋର ଆଇଥିଲେ। ଏ ବାହାର ନାଇଁ ନ, ଟୁଣ ଛବି ଗଲା। ନନି ଲୋ, ଗାଈ ଦାମର ହେଲେ ଖେଦି ଦେବ ଲୋ ବନି। ହଏ, ହଏ। ଆଉ ଯଦି ଲୋକ୍ ବାକ୍ ଆଇଥିବେ, ତାକର୍ ନାଁ ଗାଁ ଟିକେ ପଚରାବ ଲୋ ବନି। ସତେ କା? ହଏ ଲୋ। ଯାଏସି ତାହେଲେ ଖେଦିକରି ଆଇମି ନାଇଁ କା? ଜମା ରେ ଗାଁର ସୁଅ ରହିକେ। ମୋର୍ ଦଦା ନାଇଁ ଥିଲା ବେଲେ କିଏ କିଏ ଆସ, ଆସ ତୋରେ, ମୋର୍ ଆଗକେ ଆସ। ଜାଗୋ! ପୁରା ମୁରକୁଟିଲା ଲେଖାନ୍ ମୁରକୁଟି ଦେମି, କେନ୍ତା ଟୁକେଲ୍ ଯେ ନାଇଁ ଚିହ୍ନି ମତେ। ଏ, ରହିକେ, କେନ୍ କେନ୍ ଆଡ଼େ ଗଲ ଆସ ତ। ହଁ। ଯେ ଆଗ, ଆଗ ଶୁନ ତ। କିଏ ଗୋ? ସବୁ ପଛେ କହେବ। ଗାଡ଼େ ଖାଲେ ନେ ପାବ ରେ ମା। ସତେ କା? ଆମେ ଉବୁକେ ଯାଏସୁଁ। ଦେଖ ତ କେନ୍ ଆମକୁ ହେ ମୁହାନର ଯେ ନାଇଁ ଅଛେ ଗା ଟିକରା ଜାଗା। ହଏ, ହଏ। ହେ ଟିକରାରେ ପକେଇଦେବ ବୋଇଲେ ସାଁ ହେଇଗଲା, ହେଇ ହେନା ପକାବ। ମାମୁଁ ଗୋ। କେନ୍ ଆଡୁ ଆଇଛନ୍ ବୋଲଛନ୍ ଚୋର୍ ମାନେ? ଯେ ହେଟା ତମେ ନାଇଁ ଜାନବାର୍ ଲାଗି? ନାଇଁ ଜାନବାର୍ ତାଲ୍ ଗୋ। ହଁ, ବାବୁର୍ ନାଁ ହଉଛେ ହରି। ଇ ଗାଁର ସୁଅ ରହିଛେ, ମୋର୍ ଦଦା ନାଇଁ ଥିଲା ବେଲେ ଆଇସ। କିଏ? ଆଗୋ ମାଉସୀ। କିଏ ଗୋ? ମୁଇଁ ତୁମର ମଉସା ପୁଅ ଗୋ। ନିଜେ? ନିଜେ, ନିଜେ ପୁରା ହେ ତୁମର ଗର୍ଭଟା ଯେ। କେନ୍ ମଉସା ପୁଅ, କେନୁ ଆଇଛ? ହାଁ? କେନୁ ଆଇଛ? କେନୁ ଆସିଛୁ? ହଁ। ବାବୁରେ, କହିଦେ କେନୁ ଆଇଛୁ ଯେ। କେନୁ ଆଇଛୁ, ହେଟା ନାଇଁ ଜାନବାର୍ ତାଲେ? ନାଇଁ ଜାନବାର୍ ବୋଲି ତ ନିଜେ ଆମେ ସେ। ସେ ବୋଲେ କିଏ? ତାର୍ ନାଁ ବାବୁ ବୋଲେ, ମୋର୍ ନାଁ ହଉଛେ ଡାବୁ। କେନ୍ ଗାଁରୁ ଆଇଛ? ହାଁ? କେନ୍ ଗାଁରୁ ଆଇଛ? ଗୋପପୁର। ଇ ଗୋପପୁର। ଶୁଣ ତ। ଇ ଗୋପପୁର। ଇ ଗୋପପୁର। ନାଇଁ, ନାଇଁ, ଇ ଗୋପପୁର। ହଁ, ହଁ, ଇ ଗୋପପୁର। ଇ ଗୋପପୁର ଜଣକୁ ଚିହ୍ନିଛ? କିଏ ଗୋ ସେଟା? ହେଟା ବି ନାଇଁ ଜାନବାର୍ ତା। ଏ ମୋର୍ ଯଶୋଦା ନାନୀ କେ ଗୋ। ହେ, ଯଶୋଦାକେ କାଁ ବୋଲସ ତମେ? ଏ ବୁଆ, ହେଟା ବି ନାଇଁ ଜାନବାର୍। ଏ ହେଟା ମୋର୍ ନାନୀ ଗୋ। ହେଟା ମୋର୍ ମା ଗୋ। ନିଜେ ଗୋ। ନିଜେ ମୋର୍ ମା ହେଟା। ତୁମର ମା? ହଁ। ବୋଲେ ତୁଇ ମୋର୍ ପୁଅ? ହଁ ଗୋ। ଏ ବୁଆ, ମୋର୍ ପୁଅ ତ ଏଡ଼କିଟେ ହେଇଥିଲା। ହଁ। ଏଡ଼କିଟେ ହେଇଥିଲା, ପିଅଁଟ। ଏ ବୁଆ, ପିଲା କଣ ଖାଇକିରି ବଜର ପଡ଼ିକିରି ପିନ୍ ପିନ୍ କରି ଯାଇଛନ୍। ଯଦି ମୋର୍ ପିଲା, ଦେଖୁ ତ ତାର୍ ବଇଁଶୀ ବାଡ଼ି। ମୋର୍ ବଇଁଶୀ ଦେଖିଲେ ଯାଇକିରି ବିଶ୍ୱାସ କରବ। ହଏ ଗୋ। ନାହେଲେ ନାଇଁ ବିଶ୍ୱାସ କର। ଏ ଦେଖ ମୋର୍ ବଇଁଶୀ। ଏ ବୁଆ ଗୋ, ସତେ ଗୋ ମାମୁଁ। ଛାଡ଼ ଦେଖ। ଜୁଡ଼େ ଧରିଛୁ। ବାବୁ ଗୋ। ହଁ, ହଁ। କେତେବେଲୁ ଆଇଲନ? ମୁଇଁ ଗାଈ ବଛା ଚରେଇ ଯାଇଥିଲି, ମତେ ଟିକେ ଅନ୍ଧାର ହେଇଗଲା। ହଏ। ଡେରି ହେଲା ଯେନ୍ତା, ମୋର୍ ମା ମତେ ତେତେଲ ଝାଟେ ପିଟଲା। ଇଏ ବୁଆ, କେନ୍ ଆଡ଼େ ପିଟିଛେ ଟିକେ ଦେଖ। କେତେ ପିଟିଛେ ଯେ। ଇଏ ବୁଆ, କେନ୍ ଆଡ଼େ ପିଟିଛେ ଦେଖ। ହେ ଦେଖ ତ। ଗାଁର ଛୁଆ। ମୁଇଁ ଯାଉଛେଁ ମୋର୍ ମାଉସୀ ଘରକେ ବୋଇଲି, ମୋର୍ ମାମୁଁ ଘରକେ ଯାଉଛେଁ ବୋଇଲି, ଆର୍ ପଲେଇ ଆଇଲି। ପିଟି ଦେଇଛେ ରେ, ମୋର୍ ଗୁଲଗୁଲିଆ ଛୁଆକେ। ଏ ବା, କେତେ ବେଲୁ ଆଇଲୁନ? ମୁଇଁ କେତେ ବେଲୁ ଆଇଲିନ। ତୋର୍ ବୁଆ ଭଲ୍ ହେଇଛେ? ମୋର୍ ବା? ହଁ, ମୋର୍ ବା ଭଲ୍ ହେଇଛେ। ସତେ କା? ହଁ, ଭଲ୍ ହେଇଛେ। ତୋର୍ ମା ଭଲ୍ ହେଇଛେ? ମୋର୍ ମା ଗଲେ ଭଲ୍ ହେଇଛେ। ତୋର୍ ମା ଯେତେବେଲେ ଦୁଖେ ପଡ଼େ ଜାନଛୁ ବା? ହଁ, ହଁ, ହଁ। ସେତ୍କି ବେଲେ ତୋର୍ ମା ମତେ ଡାକେ ପହ୍ଲା ରୁଇବାର୍ ଲାଗି। ହଏ ଗୋ। ତୋର୍ ବାପା ସାଙ୍ଗେ ଯାଉଁ ଯେ ଅଧ ରାତିରେ ଯାଇ ଆସୁ। ହେନ୍ତା କାଁ? ହଁ, ରୁଥନ୍। ମତେ ଏଭେ ଗଲେ ମୋର୍ ବା ପାରୁଛେ ତାଲି। ସତେ? କହି ପଠେଇଛେ। ସତେ? ତୋର୍ ମାଉସୀ ସେ ବେଲେ ଆସେ ଯେ ଆମେ ଧାନ୍ ସିଝଉଁ। ଆର୍ ତୋର୍ ମା ତ ନାଇଁ ପାରବାର୍ ବୋ ପୁଅ, ଆର୍ ତୋର୍ ମାଉସୀକେ ଡାକି ଆନବୁ ଘାଏ ବୋଲିଛେ। ସତେ? ଏ ବା। ହଁ। କେତେ ବେଲୁ ଆଇଲୁ ନ ବା, ଆର୍ ଟିକେ ପିଇ ଦେବୁ। ନାଇଁ ଗୋ, ମୁଇଁ ନାଇଁ ପିଏ। ହେ ତୁମର ବହୁକେ କହେବ ଯ ଯେ ହେ ଦହି ମହି ଟିକେ ଦେଲେ ଖାଏତି। ଦହି ମହି ଖାଇବୁ? ହଁ, ହଁ। ଟିକେ ଡାକ୍ ସିନା, ମୁଇଁ କହିକି ଆଇସି। ଠିକ୍ ଅଛେ, ଯା। ଯେ ନାଲୋ ବହୁ। ପୁଅ କଲିଲୋ। ଏ ସେ ପୁଅ ଆଇଛନ୍। କେନ୍ ପୁଅ ବୋଲୁଛେ? ଏ ହେଟା ବି ନାଇଁ ଜାନବାର୍ କାଁ ଲୋ ଭାଇ? କେନ୍? ଯଶୋଦା ନାନୀର୍ ପୁଅ ଲୋ। ସେ ତୁମର ଯଶୋଦା ନାନୀର୍ ପୁଅ ଏଡ଼ିକି ନିଶାତି କାହିଁ ଆଇବେ ବୋଲୁଛେ? ଏ ଆଇଛନ୍ ଲୋ ଦହି ମହି ଖାଇମୁ ବୋଲି। ହେନ୍ତା ନାଇଁ ଲୋ ବଇନି। ଆର୍ କେନ୍ତା? ଏ ଗୋପପୁରର୍ ଗାର୍ଡ ଛୁଏ, ହେଟା ଆସିକରି ହେନ୍ତା ବୋଲୁଛନ୍। ସତେ କାଁ? ଆମେ ସେ କୃଷ୍ଣଚନ୍ଦ୍ର ବୋଲୁଛନ୍। ସତେ କାଁ ଲୋ? ଏ ମୋର୍ ନନ୍ଦର୍ ବଲା, ଏ ତୁଇ କାହିଁ ଆସିଛୁ ରାତି ପଲା ପଲା? ଏ ବାବୁ! ହଁ, ହଁ। ରାତି ଯଦି ନାଇଁ ଆଇଲୁ, ହଁ। ସକାଳ ପାଇଲେ ଠିକ୍ ଭୋକେ ଶୋଇବୁ ଜାଣିଥିବୁ। ବାଧ୍ୟ, ଠିକ୍ କହିଲୁ। ରାତି ଆଇବୁ। ରାତି ଆସଲେ ଯାଇକିରି ଖାଇବାକେ ପାଇବୁ। ଖାନା ପିନା ମିଲବା ନାହେଲେ ନି। ହବ, ରାତି ତ ଖାଇ ଦେଇଥା, ସକାଲେ ଥିବା। ସୁଛା ହାଁଡ଼ି ଥିବା। ଏ ମୋର୍ ନନ୍ଦର୍ ବଲା, ଚାହିଁ ଆସିଛୁ ରାତି ପରା ପରା। ଏ କାଣା ଲଗେଇଛୁ ଲୀଳା, ଏ ତୁଇ ଆସିଛୁ ଏକେଲା। ହାୟ ରେ, ହାୟ ରେ, ହାୟ ରେ ପଲା ରେ, କଲା କାନୁ ଏ ଶିବାଲା। ହାୟ ରେ, ହାୟ ରେ, ହାୟ ରେ ପଲା ରେ, କଲା କାନୁ ଏ ଶିବାଲା। ଏ ମନୋଦର ବଲା, ଏତେ କାହିଁ ଆସିଛୁ ରାତି ପଲା ପଲା। ଏ ମନୋଦର ବଲା, ଏତେ କାହିଁ ଆସିଛୁ ରାତି ପଲା ପଲା। ଏ କାଣା ଲଗାଇଛୁ ଲୀଳା, ଏତେ ଆସିଛୁ ଏକେଲା। ହାୟ ରେ, ହାୟ ରେ, ହାୟ ରେ ପଲା ରେ, କଲା କାନୁ ଏ ଶିବାଲା। ହାୟ ରେ, ହାୟ ରେ, ହାୟ ରେ ପଲା ରେ, କଲା କାନୁ ଏ ଶିବାଲା। ନନି ଲୋ, ଆର୍ କାଣା ହେଇଛେ ବୋଲି ଜାନିଛ? ଆର୍ କିଏ ତୁଇ, କାହିଁ ଆସିଛୁ ଏଡ଼େ ନିଶା ରାତି? ମାଇ ମାଇ ଡାକ ଶୁନି ଗୋ ଧଡ଼କି ଉଠେ ଛାତି। ଆର୍ କିଏ ତୁଇ, କାହିଁ ଆସିଛୁ ଏଡ଼େ ନିଶା ରାତି? ଆର୍ ମାଇ ମାଇ ଡାକ ଶୁନି ଗୋ ଧଡ଼କି ଉଠେ ଛାତି। ଆର୍ ରଜା ଘରର ତୁମେ ସୁନା ପିଲା, ସକାଲୁ ଆଏବ ଗୋ ଘରକେ ପଲା। ଆର୍ ରଜା ଘରର ତୁମେ ସୁନା ପିଲା, ସକାଲୁ ଆଏବ ଗୋ ଘରକେ ପଲା, ହାୟ ରେ ଘରକେ ପଲା। ହାୟ ରେ, ହାୟ ରେ, ହାୟ ରେ ପଲା ରେ, କଲା କାନୁ ଏ ଶିବାଲା। ହାୟ ରେ, ହାୟ ରେ, ହାୟ ରେ ପଲା ରେ, କଲା କାନୁ ଏ ଶିବାଲା। ନନି ଲୋ, ସେମାନେ ସତ୍ୟ କୃଷ୍ଣଚନ୍ଦ୍ର ଆସିଛନ୍। ହ୍ୟାଲୋ। ଆମେ କଥାଟେ ପଚାରମା। ବାବୁ ରେ, ତାରାମଣି ମାଇ କାଁ ବୋଲଛନ୍ ଶୁନଲୁ? କିଏ ଆସିଛୁ ତୁଇ, କେନୁ ଆସିଛୁ ତୁଇ, ଚୋରଟେ କାଏଁ, ପଲା ଯା ବୋଲଛନ୍। ତଥାପି ଚିହ୍ନି ନାଇଁ ପାରୁଛନ୍। ହେଁ, ହେଁ। ଆରେ କେତେ କଥା କହେସ ହେ ଗୋ ମାଇ, ମତେ କାଣା ଭାବି କରସ ପର୍। ଚୋର ଭାବି କରି, ଚୋର ଭାବି କରି ଗୋ ବାବୁ। ଆରେ କେତେ କଥା କହେସ ହେ ଗୋ ମାଇ, ମତେ କାଣା ଭାବି କରସ ପର୍। ହେ ତୁମର ନନ୍ଦ ଭାଇର ପିଲା କଲା କହ୍ନେଇ ଗୋ, ମୋର ମାମୁଁ ତୁମର ବର୍। ଯେ କାଣା ତ ହେଇଗଲା ବୋଲୁଛେ? ହାଁ? କାଣା ତ ହେଇଗଲା ଆଜି? କାଁ ବୋଲବେ? ତାକର ନନ୍ଦ ଭାଇର ପିଲା ମୁଇଁ, ମୋର ମାମୁଁର କନିଆ ଏଇଟା। କାଁ ବୋଲବେ ଯେ ହିସାବ କରୁନ୍। କିଏ ଆଇଛନ୍, କିଏ ଆଇଛନ୍ ବୋଲୁଛନ୍, ଚିହ୍ନି ନାଇଁ ପାରବା। କାଁ ବୋଲବ? ଭୁଞ୍ଜା ବୋଲମୁ ଗୋ। ନାଇଁ ଗୋ, ସେଟା ଯେନ୍ ଆରଟା କାଁ ବୋଲବ? ହଁ, ଆରେ କେତେ କଥା କହେସ ହେ ଗୋ ମାଇ, ମତେ କାଣା ଭାବି କରସ ପର୍। ହେ ତୁମର ନନ୍ଦ ଭାଇର ପିଲା କଲା କହ୍ନେଇ ଗୋ, ମୋର ମାମୁଁ ତୁମର ବର। ବାବୁରେ, ଛୁଆ ବେଲେ ମାମୁଁ ଘର, ବିହା ହେଲେ ଶାଶ ଘର, ଆର୍ ବୁଢ଼ା ବୁଢ଼ୀ ହେଲେ ଝି ଘର। ଛୁଆ ବେଲେ ମାମୁଁ ଘରକେ କେତେ ନାଇଁ କେତେ ଆଦତ ଲାଗ୍ସି। ହାଁ? ଶୁନ୍ ତ, ଯଦି ଖରା ଛୁଟି ହଉଛେ ଇସ୍କୁଲେ, ମୁଇଁ ମୋର୍ ମାମୁଁ ଘର ଗାଁ ଯିମି ଭାଇ। ଏ, ସେନେ ଆମେ ଖେଜୁର ଖାଏସୁଁ। କିଏ ବୋଲଥା ମୋର୍ ମାମୁଁ ଘର ଗାଁରେ ଆମେ ବହ୍ଲ ଖାଏସୁଁ। ମାମୁଁ ଘର ଖାନାକେ ୟାଦ ଲାଗ୍ସି। ହାଁ? ଆଗୋ ମାମୁଁ ଘର ଖାନା ମଜା ଲାଗେ ସିନା, ତେତ କାଏଁ ଲବଣୀ ସର୍। ଆଶା ଛାଡ଼ି କରି। ଆରେ ଭାତ ପାନ୍ ମତେ ନାଇଁ ରୁଚାବାର ଗୋ, କାଲଠାନୁ ଆନୁଛେ ଜର୍। ଏ ବୁଆ, ଜର୍ ଆନୁଛେ, ମୋର୍ ବହୁର ଆଡ଼େ କାହିଁ ସେଟା ହଉଛେ? ହେଥିର୍ ଲାଗି ତ ଜର୍ ତପ୍ ଆନୁଛେ, ମାଇଁ ଘର ଦହି ମହି ଟିକେ ଦେଲେ ଜର୍ ଛାଡ଼ତା କାଁ ବୋଲୁଛୁ। ହାଁ? ଟ୍ୟାବଲେଟ ଗୋଟେ ଦେବ ସେଟା ଯେ। ଆଗୋ ତ ପାରାସିଟାମଲ ଗୋଟେ ଦେବ। ଆଗୋ ମାମୁଁ ଘର ଖାନା ମଜା ଲାଗେ ସିନା, ତେତ କାଏଁ ଲବଣୀ ସର୍। ଆର୍ ଭାତ ପାନ୍ ମତେ ନାଇଁ ରୁଚାବାର ଗୋ, କାଲଠାନୁ ଆନୁଛେ ଜର୍। ଆର୍ ଭାତ ପାନ୍ ମତେ ନାଇଁ ରୁଚାବାର ଗୋ, କାଲଠାନୁ ଆନୁଛେ ଜର୍। ଗୁଟା ଦିଟା ଆମର ଥରି ଗଲାନ ଗୋ, ଲାଗୁଛେ କା ଥର ଥର। ମୋର୍ ଭିତର ଭଁଡା ଠାନୁ ଥରି ଗଲାନ ଗୋ, ଲାଗୁଛେ କା ଥର ଥର। ମୋର୍ ଭିତର ଭଁଡାର ଗୋ ହଲି ଗଲାନ, ଜର୍ ଆନୁଛେ। ଏ ବୁଆ, ଆମର କାଣା ଭାସୁଛେ? ଆରେ ଭାତ ପାନ୍ ମତେ ନାଇଁ ରୁଚାବାର ଗୋ, କାଲଠାନୁ ଆନୁଛେ ଜର୍। ମାଇଁ ଗୋ! ଆରେ ମାମୁଁ ଘର ଖାନା ମଜା ଲାଗେ ସିନା, ତେତ କାଏଁ ଲବଣୀ ସର୍। ମାଇଁ ଗୋ, ତେତ କାଏଁ ଲବଣୀ ସର୍। ଭାତ ପାନ୍ ମତେ ନାଇଁ ରୁଚାବାର, କାଲଠାନୁ ଆନୁଛେ ଜର୍। ଭାତ ପାନ୍ ମତେ ନାଇଁ ରୁଚାବାର, କାଲଠାନୁ ଆନୁଛେ ଜର୍। ବାବୁରେ ତାରାମଣି, ମତେ ଯେତେବେଲେ ଜର୍ ହେଲା, ଇ ମୋର୍ ଭିତର ଭଁଡା ଠାନୁ ହଲି ଯାଉଛି। ମୁଇଁ ମୋର୍ ମନକେ ବୁଝାଲି। କାଁ ବୋଲି ଜାନିଛୁ? ଆଗୋ ବୁଝାଲି ମନକେ ଯିମି ମାମୁର୍ ଘରକେ, ମାଇଁ ମୋର୍ ସରଗର୍ ଶଶୀ। ଆର୍ ବୁଝାଲି ମନକେ ଯିମି ମାମୁଁ ଘରକେ, ମାଇଁ ମୋର୍ ସରଗର୍ ଶଶୀ। ଆହା, ଏଡ଼େ ଗୁଲଗୁଲା। କୁଲେ ବସି ମତେ ଖୁଆଇ ଦେଉଥିବେ, ଖାଉଥିମି କୁଲେ ବସି। ଆର୍ ବୁଝାଲି ମନକେ ଯିମି ମାମୁଁ ଘରକେ, ମାଇଁ ମୋର୍ ସରଗର୍ ଶଶୀ। ଏ ଭାଇ, ନାଇଁ କା, ନାଇଁ କା। କୁଲେ ବସେଇ ମତେ ଖୁଆଇ ଦେଉଥିବେ, ଖାଉଥିମି କୁଲେ ବସି। ହଁ। ଡାଲ ବୋଲେ ଦହି ଟିକେ ଦେଲେ ଛାଡ଼ି ଦେତା କାମ ଜର୍। ଆର୍ ଅଖିଲ ଜାଲ ବୋଲେ ଦହି ଟିକେ ଦେଲେ ଛାଡ଼ି ଦେତା କାମର ଜର୍। ଭାତ ପାନ୍ ମତେ ନାଇଁ ରୁଚାବାର, କାଲଠାନୁ ଆନୁଛେ ଜର୍। ଭାତ ପାନ୍ ମତେ ନାଇଁ ରୁଚାବାର ଗୋ, କାଲଠାନୁ ଆନୁଛେ ଜର୍। ବାବୁରେ, ମାଇଁ ଘରେ ଚିହ୍ନି ପାରଲେ କି ନାଇଁ ଯେ ପଚରା। ଏ ଆଗୋ ମାଇଁ! କାଁ ହେଲା ବୋଲୁଛେ? ମାଇଁ! ଚିହ୍ନଲ କି ନାଇଁ? ନାଇଁ ଚିହ୍ନି ବୋଲୁଛ। ଆର୍ ଶୁନବେ। ହଁ। କେତେବେଲୁ, କେତେବେଲୁ ଗାଁ ମାରିକିରି ଥିଲ ରେ ମା। ନନି ଲୋ। ଆଏଲା କେ ଚୁପେ ଚାପ ରହିଗଲ। ନନି ଲୋ। ଶୁଣେ, ସତ୍ୟ କୃଷ୍ଣଚନ୍ଦ୍ର। ରାନ୍ଧିଛୁ ବାଇଗଣ ପଚରୁଛୁ କାଁ ତୁନ? ଆମେ କଥାଟେ ପଚରାମା, କହି ପାରବେ କାଁ ଯେ ପଚର ତ ଲୋ ବାନି। ପଚରେ ବସ ହୋ ଗଣ୍ଡି ଛାଡ଼, ହୋ ଗଣ୍ଡି ଛାଡ଼। ଅଚିନ୍ତା ଛାଡ଼। ପ୍ରଣାମ, ପ୍ରଣାମ। ହଁ। ମହିନ୍ଦ୍ରା ଟ୍ରାକ୍ଟର ଚଲୁଛେ ଜାନିଛନ୍? ଏ ବୁଆ, କଥୁ ବାରି ଅଛେ। ଟିରିପ ଟିରିପ ଗଦା ହେଇଛେ। ଯେ ହେ କଥୁ ନେବାର, ଖିରପିନି ଖୁଜବ। ହଁ। ହଁ, ଅଠା ଅଠା କରି। ଓ ଚିନ୍ତା ପରେ ଛାଡ଼। ତମେ ଇ ତାରାମଣିର ବାରି ଆଡ଼େ ଦେଖବ ଯେ ତ କେତେ ଗଦା ହେଇଛେ କଥୁ ଯେ। ଏ ବୁଆ, ମୋର୍ ବାରି ଆଡ଼େ କେତେ ମନ୍ଦାର ଫୁଲ ଫୁଟିଛେ ଜାନିଛୁ? ଖାଲି ଗୁଭା ମନ୍ଦାର, ଲାଲ ଲାଲ ଟା, ଲାଲ ଲାଲ ଟା। ନାଇଁ କହନ। ମୋର୍ ସୁନା, ମୋର୍ ଧନ, ମୋର୍ ସୁନା, ମୋର୍ ଶିଖି ଚୁଲିଆ। ଜଞ୍ଜାଲେ ପକାଉ ତୁଇ ଜଞ୍ଜାଲିଆ ଗୋ, ତୁଇ ଜଞ୍ଜାଲିଆ ବା, ତୁଇ ଜଞ୍ଜାଲିଆ। ଜଞ୍ଜାଲେ ପକାଉ ତୁଇ ଜଞ୍ଜାଲିଆ ଗୋ, ତୁଇ ଜଞ୍ଜାଲିଆ ବା, ତୁଇ ଜଞ୍ଜାଲିଆ। ମୋର୍ ସୁନା, ମୋର୍ ଧନ, ମୋର୍ ସୁନା ଶିଖି ଚୁଲିଆ। ମୋର୍ ସୁନା, ମୋର୍ ଧନ, ମୋର୍ ସୁନା, ମୋର୍ ଶିଖି ଚୁଲିଆ। ଆର୍ କାଣା ହେଇଛେ ବନି ଜାନିଛ? ତ୍ରେତା ଯୁଗେ ବନ ଗମିନ ହରି। ଆର୍ ମତେ ନିଅ ବୋଲି ମୁଇଁ କେତେ କାନ୍ଦିଲି, କେତେ କାନ୍ଦିଲି ଗୋ। ତ୍ରେତା ଯୁଗେ ବନ ଗମିନ ହରି। ଆର୍ ମତେ ନିଅ ବୋଲି ମୁଇଁ କେତେ କାନ୍ଦିଲି, କେତେ କାନ୍ଦିଲି ଗୋ। ଶୁଣି ମୋର ରୋଦନ ନ ସହି ପାରିଣ, ଶୁଣି ମୋର ରୋଦନ ନ ସହି ପାରିଣ। ହେ ମତେ ସଙ୍ଗେ ନେଲ ମତେ ଗୋ କରିଣ, ସଙ୍ଗେ ନେଲ ମତେ ଗୋ କରିଣ। ମୋର୍ ସୁନା, ମୋର୍ ଧନ, ମୋର୍ ସୁନା, ମୋର୍ ଶିଖି ଚୁଲିଆ। ମୋର୍ ସୁନା, ମୋର୍ ଧନ, ମୋର୍ ସୁନା, ମୋର୍ ଶିଖି ଚୁଲିଆ। ନନି ଲୋ। ବାବା। ଆର୍ କାଣା ହେଇଛେ ବନି ଜାନିଛ? କାଁ ହେଇଛେ ଲୋ? ଏ କଂସ ଆଦେଶରେ ଆସି ଅକୁର। ନେଉଥିଲା ତତେ ଗୋ ମଥୁରାପୁର, ମଥୁରାପୁର ଗୋ। କଂସ ଆଦେଶରେ ଆସି ଅକୁର। ନେଉଥିଲା ତତେ ଗୋ ମଥୁରାପୁର, ମଥୁରାପୁର ଗୋ। ହୃଦୟ ଫଟାଇ କାନ୍ଦିଥିଲି ମୁଇଁ, ହୃଦୟ ଫଟାଇ କାନ୍ଦିଥିଲି ମୁଇଁ। ଏ ମତେ ଛାଡ଼ି ନାଇଁ ଯା ରେ ମୋର୍ ବାଙ୍କ ଚୁଲିଆ। ହେ ମତେ ଛାଡ଼ି ନାଇଁ ଯା ରେ ମୋର୍ ବାଙ୍କ ଚୁଲିଆ। ମୋର୍ ସୁନା, ମୋର୍ ଧନ, ମୋର୍ ସୁନା, ମୋର୍ ଶିଖି ଚୁଲିଆ। ମୋର୍ ସୁନା, ମୋର୍ ଧନ, ମୋର୍ ସୁନା, ମୋର୍ ଶିଖି ଚୁଲିଆ। ବନି ଲୋ। କୁହ। ଆର୍ କାଣା ହେଇଛେ ବନି ଜାନିଛ? କାଁ ହେଇଛେ ଲୋ? ବନି ଲୋ। କୁହ। ଆର୍ କାଣା ହେଇଛେ ଜାନିଛ? କାଁ ହେଇଛେ ଲୋ? ତ୍ରେତା ଯୁଗେ କେନ୍ତା କରିଥିଲେ ମାନେ ଜାନିଛ? କେନ୍ତା କରିଥିଲେ ଲୋ? ବନି ଲୋ। କୁହ। ଇମାନେ କେନ୍ତା କରିଥିଲେ ଜାନିଛ? କେନ୍ତା କରିଥିଲେ ଲୋ? ତ୍ରେତା ଯୁଗେ ମତେ ଅରଣ୍ୟ ନେଲୁ। ଦ୍ୱାପରେ କିମ୍ବା ମଥୁରା ନାଇଁ ନେଲୁ, ଛାଡ଼ି ପଲାଲୁ ଗୋ। ଏ ବାବୁ, ସବୁକେ ପଛେ ନେବୁ, ହଁ। ମଥୁରାକେ ନାଇଁ ନେବୁ। କେନ୍ତା? କାଁ ହେସି ଜାନିଛୁ? କାଁ ହେସି? ଇଏ ଆରତି ନାଇଁ ଯେନ୍ ବାରଦେଲି? ହଁ, ହଁ। ସେନେ କେତେ ବସିଥିବା ଜିନିଷ ମାନେ। ଜିନିଷ ମାନେ। ଲାଗି ବୋଲି ତ ନାଇଁ ନେଲେ ଇମାନେ। ବାଛି ବାଛି ଘିନେଇ କରବା। ଘିନବେ? ହଁ। କେନୁ ପାଇବୁ ଯେ ହେତ୍କି ପଇସା ଘିନିକି ନେବୁ? ହଁ, ହେତି ଲାଗି ତ ଜାନିକିରି ବୋଲିକି ନାଇଁ ନେଲେ। ଏ ମା, ତମେ ପଲ, ପଲ, ହାଡ଼େ ଯା, ଘୁଚ, ଘୁଚ, ତୁମେ ଘୁଚି ଯ, କାହା ଇଏ ମତେ ଅରଣ୍ୟ ନେଲୁ। ଦ୍ୱାପରେ କିମ୍ବା ମଥୁରା ନାଇଁ ନେଲୁ, ଛାଡ଼ି ପଲାଲୁ ଗୋ। ଏ ମତେ ବୁଝାଇ କହେବୁ ରେ ରାଧା ରସିଆ। ଏ ମତେ ବୁଝାଇ କହେବୁ ରେ ରାଧା ରସିଆ। ଶିଖିଛୁ ଲିଆ। ମୋର ସୁନା, ମୋର ଧନ, ମୋର ସୁନା, ମୋର ଶିଖିଛୁ ଲିଆ। ବାବୁ ଗୋ। ମାଇ ଗୋ। ଇ କଥା ଯଦି ବୁଝେଇକିରି କହେବ ଗୋ ପିଲା, ହଁ, ହଁ, ହଁ। ଆମେ ଟିକେ ହେଲେ ବିଶ୍ୱାସ କରମୁ। ତମେ ଆମର ନିଜର ଭଞ୍ଜା ଆସିଛ ବୋଲିକରି ଗୋ ବାବୁ। ଯେ ବୁଝେଇକିରି କହେଲେ ଟିକେ ବାଗିରି କେରାବ ତ ବାବୁରେ। ହେଲେ ମାଇ ଘରକର ପ୍ରଶ୍ନ ବୁଝି ପାରିଲୁ? କାଁ ବୋଇଲେ ଜାନିଛୁ? କାଁ ବୋଇଲେ? ମତେ ତ୍ରେତୟା ଯୁଗରେ, ହଁ। ଯେତେବେଲେ 14 ବର୍ଷ ବନବାସ ଗଲ, ବନବାସ ଗଲ। ହେ ଜଙ୍ଗଲକେ, ଅରଣ୍ୟକେ ମତେ ନେଇ ପାରିଲ। କାହିଁକି ସେନେ କେତେ କେତେ ହିଂସ୍ର ଜନ୍ତୁ, ହାତୀ, ବାଘ, ଭାଲୁ, ଅନେକ ହିଂସ୍ର ଜନ୍ତୁ ଅଛନ୍। କେତେ କେତେ ନି କହନ। ସେନକ ଗୁଟେ ମାଝି ଟୁକେଲକେ ମତେ ନେଇ ପାରିଲ। ହେଲେ ଦ୍ୱାପର ଯୁଗରେ ତୁମର ମାମୁଁ ଯାତ୍ରା କରୁଥିଲେ, ଧନୁ ଯାତ୍ରା। ଧନୁ ଯାତ୍ରା। କେତେ ଉତ୍ସବ କରିଥିଲେ। ହଁ। ତାକର ଗାଁ ଖୁଲିରେ ବଡ ଦାଣ୍ଡରେ ଯାତ୍ରା କରୁଥିଲେ, ମତେ ହେ ଯାତ୍ରାକେ କାଁ ହେଲା ଦେଖେଇ ନାଇଁ ନେଲ। ହଁ? ନେଇଥିଲେ ଘିନିଥିତେ ବାଛି ବାଛି। କିଏ ବାବା ହେଟିରେ ବଇମି। ହଁ। କିଏ ବାବା ଗାଡ଼ିରେ ବଇମି। ହଁ, ହଁ, ହଁ। କିଏ ବାବା ହେଲିକପ୍ଟରରେ ବଇମି। କେତେ ପଇସା ରଖିଛୁ ରେ ବୁଆ? ଯେ ନେଇଥିତି ମୁଇଁ। ଯେ ଶୁନ ତ। ହଁ। 1 ଟଙ୍କି 2 ଟଙ୍କି ରଖିଥିବୁ ବୋଇଲେ ଗୁଟେ ଗୁଟେ ହେଲେ ଦେଇଦେବୁ। ହେନ୍ତା କାଁ? ହଁ। ଆଗୋ, ତାହେଲେ ମନ ଦେଇକରି ଶୁନ। ଯଦି ଉତ୍ତର କହେଲେ କବାଟ ଖୁଲବ ତ? ଆଗ କହି ସାର ତ। ଯେ, ଆଗ ଶୁନ ତ। ଆଗ ହଁ ବୋଲ। କହି ନାଇଁ ସାରଲେ କେନ୍ତା କରି ହଁ ବୋଲ ଦେତେ? ନାଇଁ, ନାଇଁ, ଆଗ ହଁ ବୋଲ, ତେବେ ଯାଇକରି କହମୁ, ନହେଲେ ନାଇଁ କହମୁ ବୁଆ। ନାଇଁ କହି ପାର ବୋଲେ କଲେ କଲେ ଭାଗ ତମର ଘରକି। କାଁ ବୋଲସ? ହେ, ଭାଗବାର କଥା ନାଇଁ କହେବ। ନା, ନା, ନାଇଁ କହୁ। ଯଦି ଅତିରୁ ଇତି ହେଲେ ହେ ତୁମର ବାରଣ୍ଡାରେ ହେଲେ ଘଣ୍ଟାଟେ ବଇମି ଆଜି। ତାହେଲେ ମନ ଦେଇକରି ଶୁନ। ମାଇ ଗୋ। ବାବୁ ଗୋ। ମନ ଦେଇକରି ଶୁନ, ହେ କାନର ଝଲକା ଖୁଲ। ଆଗୋ ମାଇ, ହେ କାନର ଫୁଲ ଖୁଲ, ହେ କାନର ଫୁଲ ଖୁଲ ଗୋ। ଆଗ କହି ସାର ତ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଧନ, ଆର ସୀତା ହରଣ ରାବଣ ମରଣ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଧନ, ଆରେ ସୀତା ହରଣ ରାବଣ ମରଣ। ଆରେ ତୁ ଯଦି ନ ଯାନ୍ତୁ ଘୋର ଅରଣ୍ୟ, ଆରେ କିପରି ତୁମକୁ ନେବ ରାବଣ ଗୋ, ନ ମରିଥାନ୍ତା ରାବଣ। ଆଗୋ ତୋତେ ଚୋରି କଲା ଗୋ ମୃତ୍ୟୁକୁ ବରିଲା। ଆଗୋ ତୋତେ ଚୋରି କଲା ଗୋ ମୃତ୍ୟୁକୁ ବରିଲା। ତୁହି ତାର ମୃତ୍ୟୁ କାରଣ ଗୋ ସଜନୀ, ତେଣୁ ତୋତେ ନେଲି ବନ। ତୁହି ତାର ମୃତ୍ୟୁ କାରଣ ଗୋ ସଜନୀ, ତେଣୁ ତୋତେ ନେଲି ବନ। ମାଇ ଗୋ, ବୁଝି ପାରଲ? କହ ଗୋ ବାବୁ। ସୀତା ହରଣ, ରାବଣ ମରଣ। ହଏ ଗୋ। ତୁ ଯଦି ନ ଯାନ୍ତୁ ଘୋର ଅରଣ୍ୟ, କିପରି ତୁମକୁ ନେବ ରାବଣ ଯେ ନ ମରିଥାନ୍ତା ରାବଣ। ତମକୁ ଯଦି ମୁଇଁ ନାଇଁ ନେଇଥିଲେ ହେ ଘୋର ଅରଣ୍ୟକେ, ତମକୁ ରାବଣ ଚୁରେଇ ନାଇଁ ଥିତା, ରାବଣର ମରଣ ବି ନାଇଁ ହେଇଥିତା। ତେଣୁ କରି ବୋଲିକରି ମୁଇଁ ହେ ରାବଣକେ ମାରବାର ଲାଗି ତୁମର କାର୍ଯ୍ୟ ସେନେ ଥିଲା, ତୁମର ଲାଗି ବୋଲି ରାବଣ ମରବା ଇ କଥା ଥିଲା ବୋଲିକରି ମୁଇଁ ତମକୁ ହେ ଘୋର ଅରଣ୍ୟକେ ନେଇଥିଲି। ହଁ। ଓଗୋ। ଆଗୋ ଶୁଣ, ସେ କଂସର ମୃତ୍ୟୁ କାରଣ ଆର୍ କୃଷ୍ଣକୁ ଦେଖିଲେ କଂସ ମରଣ। ତୋର କିଛି କାର୍ଯ୍ୟ ତହିଁ ନଥିଲା। ସତେ। ଆର ନ ନେବା କାରଣ ଏହା ହିଁ ଥିଲା ଯେ ଦେଖିବୁ ହରିବଂଶକେ। ଆଗୋ ତୋର ପୂର୍ବ ଜନ୍ମ ପୁଣ୍ୟ ଗୋ ଯହୁଁ ସରିଗଲା। ଆରେ ତୋର ପୂର୍ବ ଜନ୍ମ ପୁଣ୍ୟ ଗୋ ଯହୁଁ ସରିଗଲା। ନ ନେଲି ମୋର ସଙ୍ଗତେ ମଥୁରାକେ ରେ। ନ ନେଲି ମୋର ସଙ୍ଗତେ। ନ ନେଲି ମୋର ସଙ୍ଗତେ ମଥୁରାକେ ରେ, ବିପିନ ଲେଖିଛେ ଗୀତେ। ମାଇ ଗୋ। ବାବୁ ଗୋ। ଶୁଣ, ସେ କଂସର ମୃତ୍ୟୁ କାରଣ ଆର୍ କୃଷ୍ଣକୁ ଦେଖିଲେ କଂସ ମରଣ। ସତେ କେ? ତୋର କିଛି କାର୍ଯ୍ୟ ତହିଁ ନଥିଲା, ନ ନେବା କାରଣ ଏହା ହିଁ ଥିଲା ଯେ, କାହିଁର ଲାଗି ନାଇଁ ନେଲି ଜାଣିଛ? କାହିଁର ଲାଗି? ତୁମର କାର୍ଯ୍ୟ ସେନେ କିଛି ନାଇଁ ଥାଇ। ତୁମର କାର୍ଯ୍ୟ କିଛି ନାଇଁ ଥାଇ, ତେଣୁକରି ମୁଇଁ ତୁମକୁ ହେ ଯାତ୍ରା ଦେଖେଇ ନାଇଁ ନେଲି। ସତେ କା? ଇଟା ହେଲା ପ୍ରମାଣ, ହେଲା କି ନାଇଁ? ହେଲା କି ନାଇଁ? ହେବାଟା ହେଲା ଯେ ଗୋ ପିଲା। ହଁ।